ହ୍ୟାଲୋ ଷ୍ଟୁଡେଣ୍ଟ, ତ ଲାଷ୍ଟ ଭିଡିଓରେ ଆମେ କରିଥିଲା ନମ୍ବର 3 ଅନୁଶୀଲନୀ 1A ର, ହେଲା। ତ ଆଜି ଆମେ କାଣା କର୍ମା? ନମ୍ବର 4 ତୁମର ଡିସ୍କସନ କର୍ମା। ଦେଖ, ଠିକ ଅଛେ। ତ ନମ୍ବର 4 ତୁମର ଲେଖା ହେଇଛେ, ନିମ୍ନଲିଖିତ ପ୍ରଶ୍ନଗୁଡ଼ିକର ସଂକ୍ଷିପ୍ତ ଉତ୍ତର ଲେଖ। ଯେନ୍ ଜାଣା କୁହାହେଇଥିବା ସେଇ ଟାଇପର ଆମକୁ ଆନ୍ସର ଦେବାକୁ ପଡିବ, ହେଲା। ତ ନେକ୍ସଟ ହେଲା ଦେଖ ତୁମର ଫାର୍ଷ୍ଟ ତୁମର kx plus my plus 4 is equal to 0 O 2x plus y plus 1 equal to 0 ସମୀକରଣ ଦ୍ୱୟ ଅସଙ୍ଗତ ହେଲେ k ଅନୁପାତ m କେତେ ହେବା କହିଛେ, ହେଲା। ତ k ଅନୁପାତ m ତମକେ ବାହାର କରବାର ଅଛି, ମନେ ରଖବ, ହେଲା। ତ ଫାର୍ଷ୍ଟ ଆମେ ଲେଖିଦେମା, ଆନ୍ସର ଲେଖିଦେମା ଫାର୍ଷ୍ଟ। ତୁମେ ଦେଖ, ଫାର୍ଷ୍ଟ ଯେନ୍ଟା ତୁମର ଦେଇଛି ସମୀକରଣ ଦୁଇଟା ଲେଖିଦେବ, kx plus my plus 4 is equal to 0 ଆଉ 2x plus y plus 1 is equal to 0, ହେଲା। ତ ଫାର୍ଷ୍ଟ ଏଇ ସମୀକରଣ ତୁମର ସମୀକରଣ 1, ସମୀକରଣ 2। ତ ଆମେ କାଣା କର୍ମା? a1 କେତେ ଅଛି? x ର ସହଗ k, a2 କେତେ ଅଛି? x ର ସହଗ ତଳର ଇକ୍ୱେସନ ରେ 2, ହେଲା। b1 ହେଇଗଲା ତୁମର କେତେ? m, b2 ହେଇଗଲା ତୁମର ଏନ କେତେ? 1, c1 ହେଇଗଲା ତୁମର 4 ଆଉ c2 ହେଇଗଲା ତୁମର 1, ହେଲା। ଆଚ୍ଛା, ତମକେ ଯେହେତୁ କହିଛେ ସମୀକରଣ ଦ୍ୱୟ ଅସଙ୍ଗତ ହେଲେ, ହେଲା, ଅସଙ୍ଗତ ପାଇଁ ଆମକୁ ସର୍ତ୍ତ କାଣା ଅଛି, ହେଲା, ଲେଖିଦେମା। ଅସଙ୍ଗତ ପାଇଁ ସର୍ତ୍ତ ଯେନ୍ କଣ୍ଡିସନ ଆମେ ତିନିଟା ପଢିଥିମା, ସର୍ତ୍ତ କାଣା ଅଛି? କେନ୍ଟା ତୁମର? a1 by a2 is equal to b1 by b2 not is equal to c1 by c2। ଏଟା ହଉଛି ତୁମର ଅସଙ୍ଗତ ପାଇଁ ସର୍ତ୍ତ, ହେଲା। ଏନା ଚେକ୍ କରି ଦେଖମା ଆମେ। ଫାର୍ଷ୍ଟ ଦେଖ, ଲେଖିଦେଲେ ମୁଇଁ a1 by 2 ଇନ ହେଲା k by 2 is equal to b1 by 2 କେତେ ଅଛି? m by 1, ହେଲା, not equal to ତୁମର 4 by 1, ହେଲା। ତ ଦେଖ, ଗୁଟେ ଜିନିଷ ଦେଖବ ତୁମର, ଯେତେବେଲେ ଏଟା not equal to ଦେଲା, ଏଟାକେ ଆମେ ଆଉ ଇନ କାଉଣ୍ଟ ନାଇଁ କରୁ, ହେଲା, ଏଟାକେ କାଉଣ୍ଟ ନାଇଁ କରୁ, ଇ ଦୁଇଟାକେ ଆମେ ଦେମା। କାଏଁ ଯେ ତୁମକେ k ଅନୁପାତ m ବାହାର କରବାର ଅଛି, ହେଲା। ତ ଏବେ ଏଟାକେ ତମେ ନେଇଗଲ, ଦେଖ, ଏବେ ନେକ୍ସଟ ଆମେ ନେଇଯିମା ଏଟାକେ k by 2 is equal to m by 1, that is equal to ତୁମର କାଣା କର୍ମା? ଏଟାକେ ଆମେ ଏଟାକେ ଇନକେ ନେଇଯିମା ଆଉ ଏଟାକେ ଇନକେ ନେଇଯିମା, ହେଲା। ତ k by m ହେଇଗଲା ଆଉ ଏନା ହେଲା 2 by 1। ବେଲେ ଦେଖ, ତୁମର k by m ସମାନ କାଣା? k ଅନୁପାତ m। ତମକେ k ଅନୁପାତ m ଏକା ମାଗିଛେ, k ଅନୁପାତ m ସମାନ ହେଇଗଲା ତୁମର 2 ଅନୁପାତ 1, ହେଲା। ଏଟା ହେଇଗଲା ତୁମର ଆନ୍ସର, ଠିକ ଅଛେ, ଲେଖିଦେବ, ଏଟା ହେଇଗଲା ତୁମର ଆନ୍ସର, ଓକେ, ANS answer, ଠିକ ଅଛେ। ତ ଦେଖ, ଆମର ଏବେ ନେକ୍ସଟ II କେ ଆମେ ଯିମା। ଠିକ ଅଛେ, ଦେଖି ପାରୁଛ ତୁମର ନେକ୍ସଟ ନମ୍ବର 2, ହେଲା। ଏଥିରେ ଦିଆ ହେଇଛେ ତୁମକେ 2x plus 3y minus 5 is equal to 0 O 7x minus 6y minus 1 equal to 0 ସମୀକରଣ ଦ୍ୱୟର ସମାଧାନ 1 ଆଣ୍ଡ ବିଟା ହେଲେ ବିଟାର ମୂଲ୍ୟ କେତେ କହିଛେ ତୁମକେ, ହେଲା। ଏତାର ମୂଲ୍ୟ ଆମକେ ବାହାର କରବା ଲାଗି ପଡବା, ଠିକ ଅଛେ। ତ ଦେଖ, ଅଲରେଡି ତୁମର ସମାଧାନ ଦେଇ ଦେଇଛେ, ଏଟା ସମାଧାନ ହେଲେ କହିଛେ। ତ ଦେଖ, ଆମେ କରିଦେମା ଆନ୍ସର। ତମେ ଲେଖିଦେଲ 2x plus 3y minus 5 is equal to 0 O 7x minus 6y minus 1 is equal to 0, ହେଲା। ତ ଇ ଜାଗାରେ ତୁମେ କାଣା କରବ? ସମାଧାନ ଅଲରେଡି କହିଦେଇଛେ ତମକେ, a1 a2 କିଛି ନେବା ଲାଗି ନି ପଡେ। ତ ଫାର୍ଷ୍ଟ ଇକ୍ୱେସନ ର ଦେଖିଦିଅ, ମୁଇଁ ଡାଇରେକ୍ଟ କରିଦଉଛେ। ଇ ଇକ୍ୱେସନ ରେ ତୁମେ କାଣା କଲ? 2 ଇଣ୍ଟୁ x ଜାଗାରେ, ଇତାର ମାନେ କାଣା? 1 ଆଉ ଯେନ୍ ବିଟା ଯେନ୍ଟା ଦେଇଛେ, ଇତାର ମାନେ ହଉଛି ତୁମର x equal to 1 ଆଉ y equal to beta. ଏତ୍କି ତମକେ ଧ୍ୟାନ ଦେବାକେ ପଡବା, ଠିକ ଅଛେ। ତ ନେକ୍ସଟ ଦେଖ, ଇନ 2 ଇଣ୍ଟୁ 1 କରିଦେଲ, ତାପରେ ପ୍ଲସ୍ 3 ଇଣ୍ଟୁ ବିଟା ହେଇଗଲା, ମାଇନସ୍ 5 is equal to 0। ଏଟାଟା ପହଲା ଆମେ ସଲଭ କରିମା ତାହେଲେ। ତ ଏଟା 2 ହେଇଗଲା, plus 3 beta minus 5 is equal to 0। ଦେନ୍ ଇନ ଲେଖିଦେଲ 2 ଆଉ ମାଇନସ୍ 5 କେତେ ହେବା ତୁମର? ମାଇନସ୍ 3। ତ ତୁମେ ଲେଖିଦେଲ 3 beta minus 3 is equal to 0, ଆଉ 3 ବିଟା is equal to ହେଇଗଲା ତୁମର 3, ଆଉ ବିଟା ଇକ୍ୱାଲ ଟୁ କେତେ ହେବା ତୁମର? 3 by 3, that is equal to 1, ହେଲା। ତ ବିଟା ପାଇଗଲ କେତେ? ବିଟା ଇକ୍ୱାଲ ଟୁ 1 ନ ପାଇଗଲ, ଠିକ ଅଛେ। ଦେଖ, ଗୁଟେ ସମୀକରଣଟା ଆମେ କରିଛୁ, ହେଲା। ନେକ୍ସଟ ସମୀକରଣଟା ବାହାର କରି ଦଉଛେ ମୁଇଁ, ତାହେଲେ ଦେଖି ପାରୁଥିବ, ହେଲା। ଏନେ ଲେଖ, ସେନ୍ତା ନେଇଯିବ ତୁମେ, x ର ବଦଲା 1 ନେଲ, ଯେନ୍ଟା ଅଛି ତୁମର ଏଟା, ମାଇନସ୍ 6 ଇଣ୍ଟୁ y ର ବଦଲା ବିଟା, ଯେହେତୁ ଆମକେ 1 ଆଉ ବିଟାଟା ସଲ୍ୟୁସନ ଦେଇ ଦେଇଛେ, ହେଲା, ସମାଧାନ ଦେଇ ଦେଇଛେ। ଏବେ କାଣା କର୍ମା? ଏଟା 7 ମାଇନସ୍ 6 ଇଣ୍ଟୁ ବିଟା ହେଇଗଲା ମାଇନସ୍ 1 is equal to 0, ହେଲା। ଆର୍ 7 ମାଇନସ୍ 1 ଟା କେତେ ହେବା ତୁମର? 6 ବିଟା ଇନ ଲେଖିଦେଲି ମୁଇଁ plus 6 is equal to 0, ହେଲା, or minus 6 beta is equal to ଏଟା ହେଇଯିବା minus 6, or beta equal to କାଣା ହେବା? Minus 6 by minus 6, minus minus କାଟିଦେଲ, 6 ଏକେ 6, ହେଲା 1। ତ ଏନେ ଦେଖ, ବିଟା ଇକ୍ୱାଲ ଟୁ ବି 1 ବାହାରଲା, ଇ ଜାଗାରେ ବିଟା ଇକ୍ୱାଲ ଟୁ 1 ବାହାରଲା, ଇ ଜାଗାରେ ବି ବିଟା ଇକ୍ୱାଲ ଟୁ 1 ବାହାରଲା, ହେଲା। ତ ଏଥିଲାଗି ତୁମର ହେଲା ବିଟାର ଭ୍ୟାଲୁ କେତେ ପାଇଲ? 1 ପାଇଲ। ଲେଖିଦେବ, ବିଟାର ମୂଲ୍ୟ କେତେ ତମକେ ମାଗିଛେ, ବିଟାର ମୂଲ୍ୟ ହେଇଗଲା 1। ଓକେ, ଦେନ୍ ଆମେ 3 ନମ୍ବର କେ ଯିମା, ଠିକ୍। ନମ୍ବର 4 ର ବି ଆମେ 3 ନମ୍ବର କରମା। ନେକ୍ସଟ, t ର କେଉଁ ମାନ ପାଇଁ 1 1 ସମୀକରଣ 3x plus 2y minus 6 equal to 0 ର ଅନ୍ୟ ଏକ ସମାଧାନ ହେବ? ହେଲା, ମାନେ ତମକେ ଦେଖ, ଏନ x ଦେଇଛେ, y ବି ଦେଇ ଦେଇଛେ, ମିନ୍ସ ତମକେ କହିଛେ ଯେ t ର ମୂଲ୍ୟ ଖାଲି ବାହାର କର ବୋଲିକରି, ହେଲା। ଏତ୍କି ତମକେ ଖାଲି ଧ୍ୟାନ ଦେବାର ପଡ଼ବା, ହେଲା। t ର ମୂଲ୍ୟ ଖାଲି ବାହାର କରିଦେଲେ ତମେ ଏଟା ଅନ୍ୟ ଏକ ସମାଧାନ ପାଇଯିବ, ହେଲା। ତ ଦେଖମା, ଉତ୍ତରରେ ଆମେ ସମାଧାନ ଦେଖ, ଫାର୍ଷ୍ଟ ନେଇଗଲ ତମେ 3x plus 2y minus 6 equal to 0, ହେଲା। ଏଟା ବହୁତ ଇଜି ହେ ତମକେ, ଇନ ଦେଇ ଦେଇଛେ ଯେହେତୁ 1 1, ହେଲା, x equal to 1 ଆଉ y equal to 1, ଏତେ ମନେ ରଖବ, ହେଲା। ଇନ ତମେ ତାର ଭ୍ୟାଲୁ ବସେଇଦେଲ, 3 into 1 plus t into 1 minus 6 equal to 0 କରିଦେଲ। ତାପରେ 3 କେ 3 ହେଇଗଲା, ପ୍ଲସ୍ t କେ t ହେଇଗଲା, ମାଇନସ୍ 6 ଇକ୍ୱାଲ ଟୁ 0। ଆଉ କାଣା କଲ ତମେ? t equal to 3 minus 6 କେତେ ହେବା? ମାଇନସ୍ 3 ହେଲା, is equal to 0, ଅର୍ ତମେ ପାଇଲ t equal to 3, ହେଲା। ତ 3 ର ମୂଲ୍ୟ କେତେ ହେଲା ତୁମର? t ସମାନ ହେଇଗଲା 3, ହେଲା। ତ ଇନ ଲେଖି ଦେଇ ପାରବ ତମେ, t ର ମାନ କେତେ ପାଇଲ ତମେ, ହେଲା, 3 ପାଇଲ, ହେଲା। t ର ମାନ 3 ମୂଲ୍ୟ ପାଇଁ ଏଇ ସମୀକରଣର ଅନ୍ୟ ଏକ ସମାଧାନ ହେବ ବୋଲିକରି, ହେଲା। ତ ନେକ୍ସଟ ପଳେଇ ଆସ ତମେ IV ନିକେ। ଏନେ ଦେଖିଛି, t ର କେଉଁ ମାନ ପାଇଁ 1 1 ସମୀକରଣ 3x minus 2y minus 10 equal to 0 ର ଅନ୍ୟତମ ସମାଧାନ ହେବ କହିଛେ। ଠିକ୍ ସେନ୍ତା ନମ୍ବରରେ ଖାଲି ତୁମର ସମୀକରଣଟା ଚେଞ୍ଜ ହେଇଛେ, ହେଲା। ତ t ର ମୂଲ୍ୟ ଫେର୍ ଇନ ବାହାର କରବାର ପଡ଼ବା ଆମକେ। ଇନ ଯେହେତୁ x ଆଉ y ତମକେ ଦେଇଛେ, ମନେ ରଖବ ଏତେ, ତମେ ଲେଖଲ 3x plus 2y, sorry, 3x minus 2y minus 10 is equal to 0, ହେଲା। ଅର୍ t into ଇନ ଦେଇଛେ 1 minus 2 into 1 minus 10 is equal to 0। ଆଉ ହେଇଗଲା ଏଟା ତୁମର t minus 2 minus 10 is equal to 0, ହେଲା। ମାଇନସ୍ 2 ମାଇନସ୍ 10 ମିଶିଲେ କେତେ ହେବା ତୁମର? ମାଇନସ୍ 12 ହେଇଗଲା, is equal to 0 କରିଦେବ। ଅର୍ କାଣା କଲ ତୁମେ? t equal to 12 ଲେଖିଦେଲ, ହେଲା କି? ତ t ର ମୂଲ୍ୟ କେତେ ପାଇଲ ତୁମେ? 12 ପାଇଲ, ହେଲା। ତ ତୁମେ ଲେଖିଦେବ t ର ମୂଲ୍ୟ, ହେଲା, t ର ମାନ କେତେ ଲେଖମା ଆମେ? 12 ବୋଲି ଲେଖିଦେମା, ହେଲା। ଯଦି t ର ମାନ 12 ଯଦି ହେବା, ବେଲେ ଇ ସମୀକରଣ ଯେନ୍ ଅଛେ, ଇ ସମୀକରଣର ଅନ୍ୟତମ ସମାଧାନ ହେଇପାରବା, ଠିକ୍। ତ ଆମେ ଯିମା ନେକ୍ସଟ ନମ୍ବର କେ, ଓକେ। ହଁ, ନେକ୍ସଟ ନମ୍ବର ଦେଖ, ତୁମର V, t ର କେଉଁ ମାନ ପାଇଁ 3x plus 2y equal to 0 O 3x plus 2y equal to 0 ସମୀକରଣ ଦ୍ୱାରା ଅସଂଖ୍ୟ ସମାଧାନ ସମ୍ଭବ ହେବ କହିଛେ, ହେଲା। ତ t ର ମାନ ଖାଲି ବାହାର କରବାର ଅଛି, ଯେନ କି ଏଇ ସମୀକରଣ ଆଉ ଏଇ ସମୀକରଣ ତୁମକେ କାଣା ଅସଂଖ୍ୟ ସମାଧାନ ସମ୍ଭବ ହେବା, ହେଲା। ତ ଲେଖିଦେଲ ପହଲା ତୁମର 3x plus 2y is equal to 0 ଆଉ 3x plus 2y is equal to 0, ହେଲା। ଏଠାନେ ତୁମେ ଦେଖ, a1 କେତେ ଅଛି? t ଅଛି, ହେଲା। b1 କେତେ ଅଛି? 2 ଅଛି, ହେଲା। a2 କେତେ ଅଛି ତୁମର? 3 ଅଛି। b2 କେତେ ଅଛି ତୁମର? t ଅଛି, ହେଲା। ତ ଗୁଟେ ଜିନିଷ ଧ୍ୟାନ ଦିଅ, ଅସଂଖ୍ୟ ସମାଧାନ ଯଦି ଆମକେ କହିଥିବା, ତ ଅସଂଖ୍ୟ ସମାଧାନର ସର୍ତ୍ତ କାଣା ଥିସି ତୁମର? ଅସଂଖ୍ୟ ସମାଧାନ ସର୍ତ୍ତ ଲେଖି ଦଉଛେ ମୁଇଁ। ଅସଂଖ୍ୟ ସମାଧାନର ସର୍ତ୍ତ କାଣା ଥିସି ତୁମର? a1 by a2 is equal to b1 by b2 is equal to c1 by c2 ଥିସି, ହେଲା। ଦେଖ, ଇନ c1 by c2 କାହିଁ, c1 c2 କାହିଁ ନାଇଁ ଲେଖି? କାରଣ c1 c2 ଇନ 0 0 ଅଛି, କିଛି ନାଇଁ ନ, ତାର ଭ୍ୟାଲୁ ନାଇଁ ନ, ହେଲା। ଏବେ ଦେଖ, ତୁମକେ କାଣା କରବାକେ ପଡ଼ବା? ଏତେକେ ନେଇକରି ତୁମକେ ଆନ୍ସର ବାହାର କରବାର ପଡ଼ବା। ଏଟା ଯଦି ନାଇଁ ନ, ଏଟା ହେଇଯିବା ଅସଂଖ୍ୟ ସମାଧାନର ସର୍ତ୍ତ, ହେଲା। ତ ଦେଖ, ଇନ ଲେଖିଦେମା ଆମେ, a1 କେତେ ହେଲା ତୁମର? t by 3 ହେଇଗଲା। ତାପରେ b1 b2 ହେଲା is equal to 2 by t ଲେଖିଦେବ ତୁମେ। ଏଟାକେ ତୁମେ ସଲଭ କରିଦେଲ, t into t, t square ହେଇଯିବା। ତାପରେ 3 ଦୁଣେ ହେଇଗଲା, ଇନ 6 ହେଇଗଲା। ଏବେ କାଣା କଲ? t square equal to 6 ହେଇଛେ, ତ t equal to କାଣା ହେଇଯିବା? ଇ ଯେନ୍ ସ୍କୋୟାର ଅଛି, ଇଆଡ଼େ ଆସିକରି ତାର ବର୍ଗମୂଳ ହେଇଯିବା, ହେଲା। ତ ଏବେ ଲେଖିଦେବ t equal to plus minus root 6 ବୋଲି ଲେଖିଦେବ, ହେଲା। ତ t ର ମାନ କେତେ ହେଲା ତୁମର? ଲେଖିଦେଲ ଇନ t ର ମାନ ପ୍ଲସ୍ ମାଇନସ୍ √6 ବୋଲିକରି, ହେଲା, ହେଲା। t ର ମାନ ପ୍ଲସ୍ ମାଇନସ୍ √6, ଠିକ ଅଛେ। ଦେନ୍ ଆମେ ଯିମା vi number କେ, ଓକେ। ନେକ୍ସଟ ଯିମା ଆମେ vi କେ। ଇନ କହିଛେ ତୁମକେ, ଦର୍ଶାଅ ଯେ 6x minus 3y plus 10 equal to 0 O 2x minus y plus 9 equal to 0 ସମୀକରଣ ଦ୍ୱୟର ସମାଧାନ ଅସମ୍ଭବ ବୋଲିକରି କହିଛେ, ହେଲା। ତୁମକେ ଇ ଦୁଇଟା ସମୀକରଣ କେ ଦେଖାବାର ଅଛେ ଯେ ଇ ଦୁଇଟା ସମୀକରଣର ସମାଧାନ ଅସମ୍ଭବ, ଯେନ୍ଟା କି ଆମେ x ଆଉ y ତାର ବାହାର କରି ନାଇଁ ପାରୁ ବୋଲିକରି କହିଛେ, ହେଲା। ତ ଦେଖ, ଆମେ ବାହାର କରିଦେମା ଉତ୍ତର। 6x minus 3y plus 10 is equal to 0। ଆଉ ଗୁଟେ ଦେଇଛେ ତମକେ 2x minus y plus 9 equal to 0, ହେଲା। ତ ଏଇ ଜାଗାରେ ଦେଖ, ତୁମେ a1 a2 ଲେଖିଦେବ। a1 ହେଇଗଲା ତୁମର 6, a2 ହେଇଗଲା କେତେ ତୁମର 2, ତାପରେ b1 ହେଇଗଲା ତୁମର -3, ହେଲା। ତାପରେ b2 ହେଇଗଲା କେତେ ତୁମର -1, c1 ହେଇଗଲା 10 ଆଉ c2 ହେଇଗଲା ତୁମର 9 ହେଇଗଲା, ହେଲା। ତମକେ ମନେ ରଖବ ଯେ ସମାଧାନ ଯଦି ଅସମ୍ଭବ ଯଦି ଥିଲେ ତୁମର ସର୍ଟଟା ଆସିଯିବାର କଥା, ହେଲା। ତ ଇନ ଲେଖିଦେଲ ତୁମେ ସମାଧାନ ଅସମ୍ଭବ ର ସର୍ଟ କାଣା ତୁମର ଏତେ ମନେ ରଖବାର ପଡ଼ବା ତୁମକେ, a1 by a2 is equal to b1 by b2 not equal to c1 by c2। ଇ ଜିନିଷ କେ ତୁମକେ ମନେ ରଖବାର ପଡ଼ବା, ହେଲା, ଏଇ ଇକ୍ୱେସନ ଲାଗି। ତ ଇନୁ ଆମେ ଇହାଦେ ସଲଭ କରିଦେମା, ହେଲା। ଦେଖ, ତୁମର a1 by a2 କେ କେତେ ଲେଖି ପାରମା ଆମେ? 6 by 2 ଲେଖି ପାରମା, ହେଲା। ମୁଇଁ ଲେଖି ଦଉଛେଁ a1 by a2 equal to 6 by 2, that is equal to କେତେ ତୁମର ହେବା? 2 ଏକେ 2, 2 ତିରି 6, 3 by 1, that is equal to ଆମେ ଲେଖି ପାରମା ଏଟାକେ 3 ବୋଲି କରି। ତାପରେ b1 by b2 କେ ଲେଖିଦେଲେ ମୁଇଁ କେତେ ହେବା? b1 by b2 ହେଲା -3 by -1 ଅଛେ, ଏଟା ମାଇନସ୍ ମାଇନସ୍ କାଟିଦେବ, 3 by 1 ହେଲା, ଏଟା ବି 3 ଲେଖି ପାରବ ତୁମେ। ତାପରେ ପଳେଇ ଆସ c1 by c2। c1 by c2 କେତେ ଅଛେ? c1 ତୁମର 10 ଅଛେ, ଇନ ଅଛେ 9, ହେଲା। ତ ଏଟା ତ କଟେ ନାଇଁ, ସେଇ 10 by 9 ଏକା ଲେଖିଦେବ। ଦେଖ, ତୁମର 3 3 ତ ସମାନ ହେ, a1 by a2 ଆଉ b1 by b2 ସମାନ ବାହାରିଲେ, ହେଲା। କିନ୍ତୁ ଇଟା ତୁମର ସମାନ ନାଇଁ ବାହାରି, ହେଲା। ଇନୁ ଜାନି ପାରୁଥିବ ତୁମେ ଏଥିରେ ସମାଧାନ ଅସମ୍ଭବ ହେବା ବୋଲି କରି, ହେଲା। ଏଠାରେ ଲେଖିଦେବ, ଏଠାରେ a1 by a2 is equal to b1 by b2 not equal to c1 by c2, ହେଲା। ତେଣୁ ସମୀକରଣ ଦ୍ୱୟର ସମାଧାନ ଅସମ୍ଭବ ବୋଲି ଲେଖିଦେମା, ହେଲା, ଅସମ୍ଭବ, ହେଲା। ତାର ନେକ୍ସଟ BII। ଏନେ ଦିଆ ହେଇଛେ ତୁମକେ, ଦର୍ଶାଅ ଯେ 2x plus 5y equal to 17 ଏବଂ 5x plus 3y equal to 14 ସମୀକରଣ ଦ୍ୱୟ ସଙ୍ଗତ ଓ ସ୍ୱତନ୍ତ୍ର ବୋଲି କରି କହିଛେ, ହେଲା। କାଣା ତୁମକେ ମନେ ରଖବାର ପଡ଼ବା? ସଙ୍ଗତ ଓ ସ୍ୱତନ୍ତ୍ର ବୋଲି କରି କହିଛେ, ହେଲା। ତ ଦେଖ, ଆମେ ନେଇଯିମା, ପହଲା ତୁମର ହେଲା 2x plus 5y is equal to 17। ଏଟାକେ ଲେଖିଦେମା ଆମେ 2x plus 5y minus 17 is equal to 0, ହେଲା। ତାପରେ ନେକ୍ସଟ ତୁମର ଯେନ୍ ସମୀକରଣ ଅଛେ, 5x plus 3y is equal to 14 ଯେନ୍ ଅଛେ, ଏଟାକେ ଲେଖିଦେମା ଆମେ 5x plus 3y, ଏ 14 କେ ଆଣିକି ଆନଲେ ମାଇନସ୍ 14 ହେଇଯିବା, is equal to 0। ବର୍ତ୍ତମାନ ଇ ଦୁଇଟାକେ ଦେଖ, ହେଲା। ତମେ ଇନ କାଣା କଲ? a1 ନେଇଯିବ ଆଉ a2। a1 କେତେ ଅଛେ ତୁମର? 2 ଅଛେ, ହେଲା, a1 2। ତାପରେ b1 କେତେ ଅଛେ? b1 ଅଛେ ତୁମର 5, ହେଲା। ଆଉ c1 ଲେଖିଦେମା ଆମେ -17, ଠିକ ଅଛେ। ତାପରେ ଇ ସମୀକରଣ କେ ଦେଖ, a2 equal to ହେଇଗଲା 5, b2 equal to ହେଇଗଲା ତୁମର 3, ଆଉ c2 equal to ହେଇଗଲା -14, ହେଲା। ତ ଇନୁ ଆମେ ଜାନୁଛୁ ଯେ ସଙ୍ଗତ ଓ ସ୍ୱତନ୍ତ୍ର ହେବାର କଣ୍ଡିସନ ତୁମର କେନ୍ ସର୍ତ ଥିସି? ସଙ୍ଗତ ସ୍ୱତନ୍ତ୍ର ପାଇଁ କଣ୍ଡିସନ କେନ୍ଟା ରହିସି ତୁମର, ହେଲା? ଲେଖି ଦଉଛେ ମୁଇଁ, ସଙ୍ଗତ ଓ ସ୍ୱତନ୍ତ୍ର ର ସର୍ତ କାଣା ପିଲେ? ଏଟାର ସର୍ତ ହେଲା a1 by a2 not equal to b1 by b2, ହେଲା। a1 by a2 ଟା b1 by b2 ସାଙ୍ଗେ ସମାନ ନି ହେବାର କଥା। ଏଟା ହେଇଗଲା ତୁମର ସଙ୍ଗତ ଓ ସ୍ୱତନ୍ତ୍ରର ସର୍ତ, ହେଲା, କଣ୍ଡିସନଟା। ତ ଦେଖ, ଆମେ ଚେକ୍ କରି ଦେଖୁଁ, a1 by a2 କେତେ କେତେ ଅଛେ, ହେଲା। ଏଠାରେ ଲେଖିଦେମା, ଏଠାରେ a1 by a2 equal to ହେଇଯିବା ତୁମର କେତେ? 2 by 5, ହେଲା। ଆଉ b1 by b2, b1 by b2 is equal to ହେଇଗଲା ତୁମର 5 by 3 ହେଇଗଲା, ହେଲା। ଦେଖିପାରୁଥିବ ଇନ ତୁମର 2 by 5 ଟା 5 by 3 ସାଙ୍ଗେ ସମାନ ନାଇଁ ସେ, ହେଲା। ତମେ ଇନ ଲେଖିଦେବ, ଇନ 2 2 by 5 not equal to 5 by 3 ହେଲା। ତେଣୁ ଆମେ କାଣା କଲା? A1 by A2 not equal to B1 by B2 ହେଲା, not equal to B1 by B2 ଲେଖିଦେନା। ତେଣୁ ସମୀକରଣ ଦ୍ୱୟ ସଙ୍ଗତ ଓ ସ୍ୱତନ୍ତ୍ର ହେଲା। ତୁମେ ଲେଖିଦେବ, ମୁଁ ସର୍ଟ ଲେଖି ଦଉଛି ନା, ସମୀ ଦ୍ୱୟ ସଙ୍ଗତ ଓ ସ୍ୱତନ୍ତ୍ର ବୋଲି ଲେଖିଦେମା ଆମେ, ହେଲା, ସ୍ୱତନ୍ତ୍ର, ସଙ୍ଗତ ଓ ସ୍ୱତନ୍ତ୍ର। ଓକେ, ନେକ୍ସଟ ଯିମୁ ଆମେ ଇ ନମ୍ବର 4 ର ଲାଷ୍ଟ ନମ୍ବର। ଲାଷ୍ଟ ନମ୍ବର ହେଲା ନମ୍ବର 4 ର VIII। ଇନ କହିଛେ, ଦର୍ଶାଅ ଯେ 3x minus 5y minus 10 equal to 0 O 6x minus 10y is equal to 20 ସମୀକରଣ ଦ୍ୱୟର ଅସଂଖ୍ୟ ସମାଧାନ ରହିଛି ବୋଲଛେ, ହେଲା। ତ ଦେଖ, ଅସଂଖ୍ୟ ସମାଧାନ ତୁମେ ମନେ ରଖବ କେନ୍ କଣ୍ଡିସନ ହେସି ତୁମର, ହେଲା। ତ ଇନ ଆମେ ଲେଖିଦେମା ଉତ୍ତରଟା, 3x minus 5y minus 10 is equal to 0 ହେଲା, ପହଲା ସମୀକରଣ ହେଲା। ତାପରେ 6x minus 10y is equal to 20 ଦେଇଛେ। ଯଦି ଏନ୍ତା ଇକ୍ୱାଲ ଟୁ ପରେ ଯଦି ନମ୍ବର ଥିବା, ତ ତାକେ କାଣା କରବ ତମେ? ଠିକ ସେ ଆରେଞ୍ଜ କରିଦେବ, ହେଲା। 6x minus 10y minus 20 is equal to 0 କରିଦେମା। ଇ ସମୀକରଣକେ ଦେଖ, ଏବେ ଇ ସମୀକରଣକେ ଦେଖ, ହେଲା। ଇନ କାଣା କର ତୁମର? A1 equal to କେତେ ହେଲା ତୁମର? 3 ହେଲା, A2 equal to ହେଲା 6 ହେଲା, B1 equal to କେତେ ହେବା? ତାପରେ ମାଇନସ୍ 5 ଦେଖ, ତାପରେ B2 equal to ହେଇଗଲା ତୁମର ମାଇନସ୍ 10, ତାପରେ C1 equal to ହେଇଗଲା ଇନ ମାଇନସ୍ 10 ଆଉର C2 equal to ହେଇଗଲା ତୁମର ମାଇନସ୍ 20 ହେଲା। ତ ତମେ ଅସଂଖ୍ୟ ସମାଧାନ ପାଇଁ ସର୍ତ୍ତ କାଣା ତୁମେ ଜାନବାର କେ ପଡବା, ହେଲା। ଅସଂଖ୍ୟ ସମାଧାନ ପାଇଁ ସର୍ତ୍ତ ହଉଛି ତୁମର, ହେଲା, ଅସଂଖ୍ୟ ସମାଧାନ ସର୍ତ୍ତ ମୁଇଁ ଲେଖି ଦଉଛେଁ। ତାର ସର୍ତ୍ତ କାଣା ତୁମର? A1 by A2 is equal to B1 by B2 is equal to C1 by C2। ଏତେ ତୁମେ ଧ୍ୟାନ ଦେବ। ଏଟା ଦେଖି ଦେଖୁ ଆମେ, A1 by A2 equal to କେତେ? 3 by 6 ହେଲା, that is equal to ତୁମର 3 ଏକେ 3, 3 ଦୁଣେ 6, ଏତ୍କି ପାଇଲ ତୁମେ। ତାପରେ B1 by B2 ହେଇଗଲା ତୁମର କେତେ ଅଛି? B1 by B2 minus 5 by minus 10, ଏଟା ମାଇନସ୍ ମାଇନସ୍ କାଟିଦେଲ, 5 ଏକେ 5, 5 ଦୁଣେ 10 କରିଦେଲ, ଠିକ ଅଛି। ତାପରେ ପଲେଇ ତୁମେ C1 by C2 ନିକି। C1 by C2 କେତେ ଅଛି ତୁମର? Minus 10 by minus 20, minus minus କାଟି ଦିଅ, 10 ଏକେ 10, 10 ଦୁଣେ 20, 1 ବାଇ 2। ତୁମେ ଧ୍ୟାନ ଦେଇନ, A1 by A2, B1 by B2, C1 by C2 ତିନିଟା ସେମ୍ ସେମ୍ ବାହାରିଛେ, 1 ବାଇ 2, 1 ବାଇ 2, 1 ବାଇ 2, ହେଲା। ତ ଦେଖି ପାରୁଛ ତୁମେ, ଇନ ଲେଖିଦେବ, ଏଠାରେ A1 by A2 is equal to B1 by B2 is equal to C1 by C2 ହେଲା। ତେଣୁ ଲେଖିଦେଲ ତୁମେ, ତେଣୁ ଏଇ ସମୀକରଣ ହେଲା। ତେଣୁ ତମେ ଏଠାରେ ଲେଖିଦେବ, ଏଠାରେ ସମୀକରଣ, ମୁଇଁ ସର୍ଟରେ ଲେଖି ଦଉଛେଁ, ସମୀକରଣ ଦ୍ୱୟର ଅସଂଖ୍ୟ ସମାଧାନ ସମ୍ଭବ ହେଲା, ଅସଂଖ୍ୟ ସମାଧାନ ରହିବ, ହେଲା। ଏତ୍କି ତମକେ ଲିଖବାର ଅଛି। ତାପରେ ନେକ୍ସଟ ଆମେ ନମ୍ବର 5 ଯିମା ନେକ୍ସଟ ଭିଡିଓରେ।